पथभरा बाटर किसी ठिकाना लंबाए माँ आज जे मो जीवन को बुझी पारि नथि आज ठाରୁ ବୁଝିବାକୁ ଚେଷ୍ଟା କରିବି ଲୋକ ସୁନ୍ଦର ବାହା ପାଇଁ କହିଛି ତୁ ତ ବାହାରିବା ପାଇଁ କହିଲି ତୁ ରହିଲେ କେତେ କମ ଅଛି ଆପଣ ସେ କଥା ବୁଝିପାରିବେନି ଜଗନ୍ନାଥ ବାବୁ ମୋ ଜୀବନର ଅନେକ ସ୍ମୃତି ଏ ଘରର ଚାରିପାଖରେ ଘୁରି ବୁଲୁଛି ଏଠି ରହିଲେ ମୁଁ ପାଗଳି ହେଇଯିବି ବଡ଼ ନିଶ୍ୱାସ ହେଇ ମରିଯିବି ମୋ ମା ମୋତେ ଯିବାକୁ ଦିଅନ୍ତୁ ମା ହାତ ଯୋଡୁଛି ମା ତମ ଗୋଡ଼ ତଳେ ପଡୁଛି ମତେ ଦୟାକରି ଯିବାକୁ ଯେତେବେଳେ ମଣିଷର ସବୁ ବାଟ ବନ୍ଦ ହେଇଯାଏ ଭଗବାନ ତା ପାଇଁ ଗୋଟେ ନୂଆ ବାଟ ତିଆରି କରନ୍ତି ମତେ ଲାଗୁଛି ତୋ ପାଇଁ ନିଶ୍ଚୟ କିଛି ଗୋଟେ ନୂଆ ବାଟ ତୋତେ ଅପେକ୍ଷା କରି ରହିଥିଲି ମା ମୋତେ ତ ଅଟକେଇବିନି ରେ ମା ମୁଁ ଭଗବାନଙ୍କ ପାଖରେ ଏତିକି ପ୍ରାର୍ଥନା କରିବି ସେ ତୋତେ ସଂସାରର ସବୁ ସୁଖ ଦେଇ ଦିଅନ୍ତୁ ମୋର ଆଉ କିଛି ଦରକାର ନାହିଁ କିଛି ଦରକାର ନାହିଁ ମୋର ଆଉ କିଛି गोटे आकाश दीटा जन्म देखी जगन्नाथ बाबू ये जन्मटारे पूरा ग्रहण लगी जन्म तम जीवन आकाश केबे उइबनी ये जन्मटा से अंधार भितर पची जीव पछर डाकतुनी जगन्नाथ बाबू सहीबार बंध मन भांगी जीव दुनिया निज जहाँ केही नाहंती तार भगवान अछंती तुम तो बल कर दउछु ओ प्रेम मते पर खुली दउची ओ मो सब राजू पर एडी शेष हिजिबो जहाँ आरंभ नाही तार शेष आसी लागो अरे सेबे कहनी ना मोर गोटे अनुरोध रखिबो अनुरोध राधाकृष्ण मूर्ति की पूजा करी कहीं पूजा करी से कथा मु जानी मत भल लगे पूजा करती जानी राधाकृष्ण किसी न सब पाखी पाखी रोते आज पूजा करुवे नियो थर थर तुम सिंह ही तुम प्रकृत राधा